ଜୟ ମହାକାଲ। Welcome to my mini vlog. ସକାଲ ସକାଲ ମୁଇଁ ବାହାରି ପଡ଼ସି କେନକେ, ଦୁକାନକେ ଟିକେ। ଦୁକାନ କାଁ କରି ଆଏସି ବେଲେ ମକେ ଟିକେ ନେବାର ଥିସି, ୱିଲ୍ସ ଟିକେ। ତ ଆନି ଉନା କରି ଦୁକାନରୁ ମୁଇଁ ଆଏସି। ଦୁକାନରୁ ଆସଲା ପରେ ସବୁ ବାଲ୍ଟିନ୍ ତୁ ଏନ୍ତା ଡାଲା ଡାଲସି, ସବୁ 1 କେଜି ପୁରା ଡାଲି ଦେସି। ଆର୍ ଫେର୍ ଜବ୍ ତକ୍ ନେ ବୁରବୁରବା, ତବ୍ ତକ୍ ହାତେ ଗୋଲୁଥିସି ଯେ ଗୋଲୁଥିସି ଯେ ପୁରା ଗୋଲୁଥିସି ନା ହୋ। ଫେର୍ ବୁରବୁରି ବୁରା ସାରଲେ ଇ ପ୍ୟାଣ୍ଟ ସାର୍ଟ ମାନେ ଯେନ୍ଟା ଥିସି, ସବୁ ପ୍ୟାଣ୍ଟ ସାର୍ଟ କେ ନିକେ ଇ ବାଲ୍ଟିରେ ସବୁ ଫୁଲେ ଫୁଲା ଦି କରି ମୁଇଁ ବାହାରସି କେନକେ, ସାଫ୍ କରବା ଲାଗି। ପଲେଇ ଆସି ମୁଇଁ ସିଧା ସାଫ୍ କରବା ନିକେ। ତ ଯେତେ ମଇଲା ଥିସି ସବୁ ଏନ୍ତା କେଚା କାଟସି, ଏନ୍ତା କେଚା କାଟସି ଯେ ପୁରା ସବୁ ମଇଲା ପୁରା ସବୁ କ୍ଲିନ୍ ହେଇଯାସି। ଫେର୍ ଭଞ୍ଜାର ପାଲି ଆସି, ଭଞ୍ଜା ତାର୍ ପ୍ୟାଣ୍ଟ ସାର୍ଟ କେ ଏନ୍ତା ଚେକା ଚେକାସି, କହେଲେ ନାଇଁ ସରେ ହୋ, ସବୁ ଚେକେଇ ଦେସି। ତ ସବୁ ସାଫ୍ ସୁଫି କରି ସୁଖେଇ ସୁଖା ଦେସୁଁ ଭଞ୍ଜା ମୁଇଁ କରି ସବୁ ପ୍ୟାଣ୍ଟ ସାର୍ଟ କେ। ଆର୍ ଆମର ଗାଧବାର୍ ଥିସି ତ ଭଞ୍ଜା ବାଲ୍ଟି ନୁ ପେନ୍ ବାହାର କରସି, ସବୁ ଘିଚି ଘୁଚା ଦେସି। ତ ଗାଧି ଗୁଧା କରି ଆମେ ରେଡ଼ି ହେସୁଁ, ଲାଲୁ ବ୍ରୋ ସାଙ୍ଗେ ଟିକେ ମଜା ମଜଲିସ୍ କରସୁଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାକେ ନାଇଁ ଭୁଲବେ।